ܐܢ ܕܪܫܚ ܒܘܬ ܡܥܒܕܢܘܬܐ ܕܫܘܦܢ̈ܐ ܕܐܡܝܢܘܬܐ ܕܟܢܘܫܝܬܐ ܥܠ ܥܠܝܡ̈ܐ، ܒܬ ܚܙܚ ܕܝܘܚ ܓܘ ܥܠܡܐ ܕܡܚܫܒܢ ܠܐܣܘܪ̈ܐ ܒܡܥܓܒܝܬܐ، ܘܡܬܪܓܡ ܠܡܢܬܝܬܐ ܒܡܢܝܢܐ ܕܡܬܒܥܢ̈ܐ. ܘܡܠܝܘܢ̈ܐ ܕܥܠܝܡ̈ܐ ܟܐ ܚܙܝ ܓܢܝܗܝ ܓܘ ܚܕܟܡܐ ܚܘܪܙܡܝ̈ܐ ܡܬܘܪܨܐ ܦܪܝܫܐܝܬ، ܩܕ ܦܝܫܝ ܒܬܪ ܫܫ̈ܐ. ܘܫܘܦܢ̈ܐ ܕܐܡܝܢܘܬܐ ܟܢܘܫܝܬܐ ܠܐ ܦܝܫܠܗܝ ܐܚܟܝ ܡܐܢ̈ܐ ܕܚܘܡܠܢܐ ܐܘ ܐܡܝܢܘܬܐ، ܐܠܐ ܐܪ ܣܝܒܗܢܝܐ، موازن، ܕܥܒܕ ܠܗܝܝܘܬܐ ܘܡܪܚܫ ܠܕܘܒܪ̈ܐ ܘܡܥܒܕ ܠܣܘܝܦ̈ܐ ܚܘܠܡܢܝ̈ܐ ܘܢܦܫܝ̈ܐ ܠܐ ܩܕܝܡ̈ܐ ܥܠ ܥܠܝܡ̈ܐ. ܘܓܘ ܥܠܡܐ ܕܐܕܝܘܡ ܦܝܫܠܗ ܬܠܝܦܘܢ ܡܫܢܝܢܐ، موبايل، ܗܘ ܚܒܪܐ ܒܘܫ ܩܪܝܒܐ ܠܡܠܝܘܢ̈ܐ ܕܥܠܝܡ̈ܐ. ܘܡܒܕܠ ܡܐ ܕܗܘܝ ܫܘܦܢ̈ܐ ܕܐܡܝܢܘܬܐ ܟܢܘܫܝܬܐ ܐܚܟܝ ܡܐܢ̈ܐ ܕܚܘܡܠܢܐ، ܦܝܫܠܗܝ ܐܪ ܐܘ ܡܚܕܘܪܐ كامل ܕܡܥܒܕ ܥܠ ܕܘܒܪ̈ܐ ܕܥܠܝܡ̈ܐ ܘܥܠ ܚܘܠܡܢܝܗܝ ܢܦܫܝܐ ܘܐܦ ܥܠ ܐܘܪܚܐ ܕܡܬܚܡܢܬܝܗܝ. ܒܝܡ̈ܐ ܕܐܡܝܢܘܬܐ ܟܢܘܫܝܬܐ ܝܠܗܝ ܢܘܪܐ ܠܐܗܘܠ ܕܝܢ. ܡܨܝ ܕܗܘܝ ܓܫܪܐ ܠܬܒܝܠܝܘܬܐ ܘܒܘܪܝܐ، ܐܘ ܚܠܝܠܐ، نفق، ܚܫܟܢܐ ܕܬܒܥܢܘܬܐ ܘܠܚܘܕܝܘܬܐ. ܘܦܘܣܩܢܐ ܐܚܪܝܐ ܠܐ ܝܠܗ ܒܐܝܕܐ ܕܚܘܪܙܡܝ̈ܐ، ܐܠܐ ܒܐܝܕܐ ܕܥܠܝܡܐ، ܗܘ ܕܐܝܬܠܗ ܡܨܝܬܐ ܕܚܠܨ ܥܠ ܩܠܝܕܐ ܕܡܣܓܠܬܐ ܕܦܠܛܬܐ، تسجيل الخروج، ܘܚܙܐ ܚܝ̈ܐ ܟܝܢܝ̈ܐ. يعني احنا اليوم في عصر، أو في سنة 2026، أصبحت الوسائل التواصل الاجتماعي مهمة، خاصة لأجيال الشباب، ولكن يعني هناك سلبيات وهناك إيجابيات. يعني من هذه السلبيات يعني استخدام مواقع التواصل الاجتماعي بأمور بعيدة عن ما يهم شبابنا اليوم. أيضا يعني استخدامه بطريقة غير صحيحة، وأيضا من ناحية التسقيط، من ناحية التشهير، من ناحية هواية يعني سلبيات عديدة في هذا الجانب. أما إذا أردنا نتكلم عن إيجابياته فهو الحقيقة يعني يعتبر يعني من الأمور الجميلة جدا والحديثة والتطور اللي يشهده هذا العالم اليوم. العالم أصبح يعني قرية محصورة، قرية صغيرة، بإمكانك أن تتواصل ويا كل الناس. طبعا بالنسبة للمواقع، الأكثر الشباب من وراء المواقع التواصل الاجتماعية صار دمار يعني بالمجتمع كامل. يعني سلبياته كثرت يعني بأبسط الأشياء. يعني مثلا أطفال هسه بهذا العمر يعني راحوا لغير شغلات. عندك كبار بالعمر هم راحوا لغير شغلات مثلا. يعني سبب دمار أكثر العراقيين هو المواقع التواصل. بالتأكيد طبعا هي الحل الأفضل، لأن إحنا جايين نروح الخراب، ما جاي نروح العمار. فلهذا السبب إحنا نطلب أصلا بالتوقيف كل البرامج. إيجابيات إنه نشوف أخبار، نشوف مثلا صديق ناشر، يعني هيك أشياء حلوة، بس مو يروح لغير شغلات ينشر أو فضايح أكو بيها، فإحنا هذا الشيء ما نرغب بيه. يعني إذا نستخدمه بشكل صحيح بيه استفادة كثير كثير، بس إذا ما نستخدمه بشكل واعي ما نقدر نستخدمه، لأن مضرر لكل، يعني بالأخص على أطفالنا وعلى المراهقين، شيء خطر يعني صراحة. الدولة ما يقدر يمنع التواصل الاجتماعي، بس أكو غير طريقة، أكو غير طريقة يعني على المربي، يعني على الأسرة، إنه يحافظون على أولادهم، يعني ينطوه بشكل صحيح، يعني توجيه صحيح. أوكي، يعني هذا شيء يعني لازم التوعية للشعب من طريق الإعلام، من طريق التواصل الاجتماعي، يعني هذا هو حل أساسي. طبعا مواقع التواصل الاجتماعي وبالأخص الانستغرام والفيس والسوشيال ميديا هو بكل تفاصيله، أنه هي يعني للكبار وللشباب وحتى للأطفال، ووسائل تعليمية، وسائل ترفيهية، بس ضمن المعقول، ضمن المحدود، مو أستخدمها لقضايا سلبية على مود يعني أضر الغير بيها أو أنشر محتوى يعني هابط ومحتويات ما بيها فايدة، فقط أنه تدور لك متابعين وتدور لك هذه يعني. فهي يعني ننصح كل الشباب أنه يستخدموها لأمور إيجابية، قد تفيدهم وتفيد المجتمع وتحسن صورتنا، يعني أمام الغرب وأمام العالم كله. ܕܪܢ ܡܢܘܟܘܢ ܚܙܝܢ̈ܢ ܚܒܝܒ̈ܐ، ܒܕܐܘܐ تقرير ܩܡ ܚܙܚ ܠܗ ܘܕܝ ܒܗܘܚ ܡܢ ܡܪܝܢܐ. ܡܪܝܢܐ أكيد ܩܬܟ ܝܠܗ. ܒܣܝܡܐ ܪܒܐ أكيد ܣܪܓܘܢ. ܚܙܝܢ̈ܢ ܡܘܚܒ̈ܐ، أكيد ܚܙܐ ܠܢ ܐܝܬ ܪܒܐ آراء مختلفة ܒܐܘܐ ܬܫܪܪܐ، وأكيد ܐܝܬܠܢ ܪܒܐ ܒܘܩܪ̈ܐ ܒܚ ܝܕܥܚ ܠܗ ܘܐܝܬ ܪܒܐ معلومات ܒܚ ܝܕܥܚ ܠܗ. أكيد ܒܗܘܐ ܡܢܢ ܐܪܚܢ ܘܡܝܘܩܪܐ ضياء بطرس، ناشط مدني، ܠܐ ܐܡܪܚ ܠܘܟ ܩܕܡܬܘܟ ܒܪܝܟܬܐ ܘܪܒܐ ܚܕܝܐ ܕܝܘܬ ܗܘܝܬ ܡܢܢ. ܒܣܝܡܐ، ܩܕܡܬܘܟܘܢ ܒܪܝܟܬܐ ܘܩܕܡܬܐ ܕܐܢ ܚܙܝܢ̈ܐ ܕܐܝܐ قناة ܕܝܘܟܘܢ. ܒܣܝܡܐ ܪܒܐ. أكيد ܐܚܢܝ ܝܕܥܚ إنه ܐܕܝܘܡ مواقع التواصل الاجتماعي ܦܝܫܠܗ ܠܗ أهمية ܪܒܐ ܓܘܪܬܐ ܓܘ ܚܝܘܬܢ، ܚܙܝܐ ܙܥܘܪܐ ܘܓܘܪܐ ܘܟܠ أعمار ܐܢܝ ܗܘܠܗ ܡܦܠܘܚܐ ܝܠܗ. ܐܕܝܘܡ ܒܚ ܝܕܥܚ ܡܘܕܝ ܝܠܗ تأثير ܕܝܗ ܩܐ مجتمع عراقي عامة. ܕܘܙܘܬܐ، social media أو التواصل الاجتماعي بكل شكل ܕܝܕܗ اللي ܐܕܝܘܡ ܝܘܡܐ ܝܠܗ ܦܪܝܣܐ ܒܓܘ ܕܥܠܡܐ، يعني ܠܐ ܒܣ ܓܘ ܕܐܬܪܐ ܕܝܢ، اللي هو Facebook ܝܠܗ، Instagram ܝܠܗ، Snap ܝܠܗ، TikTok ܝܠܗ، ܘܐܝܬ ܚܕܟܡܐ ܡܢ ܕمواقع التواصل ܐܕܝܘܡ ܝܘܡܐ ܐܢܝ ܦܙ ܫܩܝܠܐ ܝܠܗ ܚܕ حالة خاصة ܬܐ ܫܘܠܐ، ܬܐ ܚܕܟܡܐ مسائل report علمي، مسائل صناعية، اقتصادية، ܡܘܚ مثلا موقع ܕܐܢ. ܐܢܝ حقيقة لازم ܐܕܝܘܡ ܝܘܡܐ ܐܚܢܝ ܥܐܕܘܟ، يعني ܒܒܐ ܘܝܡܐ ܒܕܝ ܡܢ ܝܪ ܙܥܘܪ̈ܐ ܙܥܘܪ̈ܐ، لازم ܐܢܝ ܟܠܗ ܦܝܫܝ ܡܫܘܪܚܐ. يعني ܐܕܝܘܡ ܐܝܬܢ كبيرة عوائل ܐܢܐ ܟܚܙܢ ܠܗܘܢ حقيقة، ܠܐ ܒܣ ܠܐܟܐ ܓܒܢ، يعني حتى ܓܘ ܕܘܠܬ̈ܐ ܐܚܪ̈ܢܐ، ܡܢܝܥܐ ܝܠܗ ܝܠ̈ܐ ܙܥܘܪ̈ܐ إنه ܦܬܚܝ laptop أو ܗܘܐ ܠܗܘܢ موبايل. ولكن ܝܘܢ ܒܚܙܝܐ أيضا ܚܕܟܡܐ عوائل ܐܚܪ̈ܢܐ ܘܝܠܗ ܝܬܝܒܐ ܒܓܘ ܕمطعم، ܝܢ ܝܠܗ ܝܬܝܒܐ ܒܓܘ ܕܚܕ restaurant، ܝܢ ܝܠܗ حتى ܓܘ ܕحفلات خاصة، ܝܢ ܒܝܬܐ، ܘܝܠ̈ܐ ܙܥܘܪ̈ܐ ܟܠ ܚܕ ܗܘ ܒܐܝܕܗ موبايل. ܐܝ موبايل أو ܐܝ laptop ܙܥܘܪܐ أو ܐܝ iPad ܘinternet ܝܠܗ متوفر ܒܓܘܗ. ܒܕܘܙܘܬܐ ܐܝ، يعني، ܝܠܗ ܚܕ ܡܘܚܣܝܦܐ، ܐܢ ܠܐ ܥܐܕܐ ܕܐܟܝ ܡܦܠܚ ܠܗ، ܒܩܝܨ ܠܗ، ܒܡܝܙܠ ܠܗ. وخاصة ܐܝ ܝܠܐ ܙܥܘܪܐ، ܕܐܗܐ ܝܠܗ ܒܩܝܡܐ، ܡܐ ܝܠܗ ܒܫܩܠܐ من المعلومات ܕܪܐ ܠܗ ܒدماغ ܕܝܗ. فܐܕܝܘܡ ܝܘܡܐ ܕܘܙܘ ܚܩܘܬܐ، يعني لازم ܒܕܝܐ أول مرة ܐܝ ܡܢ ܕܒܝܬܐ، ܡܢ ܕܒܒܐ ܘܝܡܐ، ܐܢܝ لازم ܐܝܐ ܒܘ مسيطري ܕܡܦܝܡܝ ܝܠ̈ܐ ܕܝܕܗ، إنه ܐܢܝ وسائل التواصل الاجتماعي ܕܐܝܬܢ ܐܟܐ، ܐܝܬ ܕܐܟܝ ܡܦܠܚܬ ܗܪ internet ܒܓܢܗ، ܕܐܟܝ ܒܬ ܡܦܠܚܬ. يعني ܕܐܢܐ ܐܝܬ ܚܕܟܡܐ مدارس، ܡܕܪܫܝܬܐ، ܐܝܬ laptop ܘܐܝܬ internet. لكن حتى ܐܝ laptop ܕܟܐ ܗܘܝ ܠܗ، ܝܠܗ خاص، system خاص، ܠܐ ܩܒܠ ܡܢܕܝ ܐܚܪܢܐ ܦܬܚ، إلا ܐܢ ܕܝܠܗ ܠܕܪܣܐ ܕܝܕܗ ܐܘ ܕܝܠܗ ܒܩܪܝܐ ܒܝܘܡܐ. ܗܡ ܗܕܟ ܐܝܒܗ ܒܒܐ ܘܝܡܐ ܥܒܕܝ ܚܕܟܡܐ ܡܢܕܝܢ̈ܐ. بعدين ܕܐܗܐ ܐܢܝ ܡܢ أجهزة ܡܦܠܚܘܚ ܠܗ ܒܝܬܐ، ܐܢ ܚܝܪܐ ܕܓܘܗ، يعني حتى ܐܝ تلفزيون، ܐܝ ܕܝܠܗ ܬܐ ܒܝܬܒܝ ܟܠܗ عائلة ܘܒܚܝܪܝ ܐܠܗ، ܐܝܬܢ ܓܘܗ ܚܕ option، إنه ܐܝ ܠܐ ܒطفل ܦܬܚ ܠܗ ܬܐ ܓܢܗ، ܕقفل، ܐܠܐ ܒܒܐ ܘܝܡܐ إشراف ܥܒܕܝ. لكن ܡܩܐ ܡܢ عوائل ܕܝܕܢ ܐܝ option ܡܦܠܚܝ ܠܗ. ܗܡ ܗܕܟ ܓܘ ܕlaptop، ܗܡ ܗܕܟ ܓܘ ܕiPad، ܗܡ ܗܕܟ ܓܘ ܕmobile. ܐܢܝ ܟܠܗ ܐܝܬܢ control ܐܠܗ، يعني جهات مختصة ܥܒܝܕܐ ܝܠܗ. ܠܐ ܟܐܡܪܢ ܝܠܗ ܟܠ professional، ܐܝܬ نواقص، ولكنه ܐܝܬܢ ܗܕܟ option. فالمفروض ܝܠܗ ܐܕܝܘܡ ܝܘܡܐ ܒܒܐ ܘܝܡܐ ܡܢ ܒܝܬܐ ܦܠܚܝ ܠܕܝ، بنفس الوقت ܐܢܝ وزارات المختصة ܕܐܝܕܝ ܕܐܟܝ ܥܒܕܝ control، لأنه وسائل التواصل الاجتماعي ܕܘܙܘܬܐ ܐܝܬܝ كبيرة استفادة، ܐܝܬܝ كبيرة ܡܢܕܝ ܐܢ ܡܦܠܚܘܚ ܠܗܝ ܠܕܗܝ هدف ܘܠܕܗܘ غاية ܕܐܝܘܢ ܝܠܗ ܐܬܝܐ ܡܢܗ. ܐܢ ܠܐ ܝܒܢ ܡܦܠܚܘܚ ܠܗ ܒܗܘ ܡܢܕܝ، أكيد ܒܬ ܦܐܫ ܚܕ مصدر ܬܐ إزعاج، ܬܠܬ ܓܓܪܐ ܡܢ ܐܘܚܕܕܐ، ܬܐ ܡܦܠܘܚܐ ܕܚܕܟܡܐ ܬܢܝܬ̈ܐ ܠܐ ܒܣܝܡ̈ܐ، ܘܐܢܝ ܝܠܗܝ ܒܚܙܚ ܠܗܘܢ، ܝܥܢܝ، ܟܒܝܪܐ ܩܡ ܩܗܪܢ ܟܘܬ ܚܙܢ ܠܗܘܢ ܓܘ TikTok، ܟܦܪܐ ܠܐܘܚܕܕܐ، ܡܨܥܘܪܐ ܠܐܘܚܕܕܐ، تشهير ܒܐܘܚܕܕܐ، ܡܢܩܘܨܐ ܡܢ ܩܝܡܐ ܕܐܘܚܕܕܐ، ܐܢܝ ܠܐ ܝܠܗܝ ܐܬܝܬܝ، ܐܢܝ ܐܬܝܐ ܠܗܘܢ ܐܝܬ ܕܗܘܝܐ ܒܥܒܕܐ تواصل ܡܢ ܐܢܫ̈ܐ ܕܝܕܗ ܐܝܬܘܢ ܡܢ ܐܬܪܐ ܘܡܢ ܕܐܢ ܐܬܪ̈ܘܬܐ، ܝܥܢܝ خاصة ܝܠ̈ܐ ܕܝܕܢ، ܓܘܢܩ̈ܐ ܘܚܡܬ̈ܐ ܕܝܕܢ ܐܚܢܝ ܣܘܪ̈ܝܐ. ܐܝܡܢ ܕܐܝܬ ܝܬܝܒܐ ܠܐܟܐ ܓܘ ܕعراق، ܐܝ ܕܐܝܒܘܟ ܝܬܒܬ ܘܡܚܟܬ ܡܢ ܟܠ ܢܫܘܬܘܟ ܘشعب ܕܝܕܢ ܘܐܢܫ̈ܐ ܕܝܢ ܝܠܗܝ ܦܪܝܣܐ ܒܐܢܝ ܕܘܠܬ̈ܐ. فܐܝܐ ܛܠܢ ܟܒܝܪܐ ܡܢܕܝ ܪܢܕܐ ܝܠܗ ܕܗܘܝܐ ܒܢ ܡܒܩܪܚ ܠܚܕܕܐ، ܚܙܚ وضع ܕܚܕܕܐ ܡܝ ܝܠܗ، صحته ܡܝ ܝܠܗ، ܡܐ ܥܒܕ ܠܗܝ، ܡܐ ܡܛܐ ܠܗܝ، ܐܝܟܐ، ܡܐ ܝܠܗܝ ܒܩܪܝܐ. ܐܝ ܐܢ ܡܦܠܚܚ ܠܗ ܐܝܒܗ ܟܒܝܪܐ استفادة، ولكن ܐܢ ܡܦܠܚܚ ܠܗ ܒܓܘ ܕܓܠܛܐ، طبعا ܐܝܬ ضرر ܟܒܝܪܐ، ܠܐ ܒܣ ضرر ܐܠ ܕܐܝ معلومة ܕܟܐܬܝܐ، وإنما المستقبل ܕܐܢܝ ܝܠ̈ܐ ܕܝܕܢ ܘܡܪܬܙ ܒܬ ܦܐܫ فكره، وخاصة ܓܘܢܩ̈ܐ ܘܚܡܬ̈ܐ ܐܢ ܕܐܝ ܕܝܠܗܝ ܒܩܝܡܐ ܒܓܘ ܕعمر ܙܥܘܪܐ. ܪܒܝ ܡܘܕܟܪܘܟ، ܐܝ ܐܬܐ ܕܐܟܝ ܐܡܪܚ ܒܒܐ ܘܝܡܐ ܪܒܐ ܚܕ سبب ܓܘ استخدام ܕܐܟܝ iPad ܐܘ موبايل ܐܘ أي جهاز. ܟܐ ܠܐ ܬܘܚܒܢܘܟܘܢ ܥܒܕܝܬܘܢ ܚܕܟܡܐ دورات ܐܘ ܥܒܝܕܐ ܝܬܘܢ دورات ܩܐ ܒܒܐ ܘܝܡܐ ܕܐܟܝ ܥܒܕܝ تعامل ܡܢ ܒܢܘܢ̈ܐ، خاصة ܡܢ ܗܘܝ ܙܥܘܪ̈ܐ، لأن ܝܕܥܬ ܪܒܐ زحمة ܝܠܗ ܡܢ ܒܪܘܢܐ ܙܥܘܪܐ ܒܥܐ موبايل، ܡܢ ܚܙܐ ܠܗ موبايل ܘܒܥܐ ܘܒܥܐ ܒܟܐ. ܝܥܢܝ ܠܝܬܢ ܚܕܟܡܐ دورات تعليمية، حتى ܡܨܝ ܥܒܕܝ تعامل ܒܒܐ ܘܝܡܐ ܡܢ ܒܢܘܢ̈ܐ؟ ܡܢ ܛܠܒܝ موبايل ܐܘ iPad ܠܐ ܝܗܒܝ ܠܗ ܩܬܝܗܝ، ܚܕ ܡܢܕܝ، ܝܥܢܝ ܕܐܟܝ ܚܕ ܡܨܐ ܦܠܚ ܕܐܘܐ موضوع. طبعا ܐܟܐ ܟܡ ܡܘܒܪܬܝ ܒܓܘ ܕܚܕ ܡܢܕܝ ܐܚܪܢܐ، ܡܝ ܝܠܗ دور ܕܒܐܡܪܢ ܗܕܟ ܐܢܐ ܒܥܒܕܢ ܒܘܩܪܐ. ܡܝ ܝܠܗ دور ܕمؤسسات ܘܫܘܬܐܣ̈ܐ ܕܝܢ، ܐܢ ܐܢܫ̈ܐ ܕܝܢ ܐܘ بصورة عامة بشكل عراق ܕܒܚܟܢ، منظمات مجتمع مدني، مؤسسات تثقيفية، وزارة الإعلام، الإعلام ܒܓܢܗ، ܝܥܢܝ ܚܕ ܡܢܗ القنوات الإعلامية. ܐܢܝ ܟܠܗ حقيقة ܘܟܒܝܪܐ ܡܢܝܢܐ ܐܚܪܢܐ ܐܝܬܢ ܡܕܪܫܝܬܐ، ܐܢܝ أيضا ܚܕ جزء أساسي ܝܠܗ، لأنه ܟܕ ܙܠ طفل ܙܥܘܪܐ، لكنه مشكلة ܝܠܗ ܩܕܡ ܕܐܙܠ، ܝܥܢܝ ܐܢܐ ܝܘܢ ܒܚܙܝܐ ܝܠ̈ܐ ܙܥܘܪ̈ܐ 3 ܫܢ̈ܐ ܝܠܗ ܝܬܝܒܐ ܘܒܐܝܕܗ موبايل، ܝܥܢܝ ܐܝ ܠܐ ܒܣ ܐܝ معلومة ܕܝܠܗ ܒܫܩܠܐ ܐܘ ܐܝ طريقة ܕܡܦܠܘܚܐ ܕموبايل، وإنما ܐܝ شعاع ܘܐܝ أشعة ܕܟܐ ܦܠܛܐ ܡܢ شاشة الموبايل ܕܟܐ ܡܚܝܐ ܠܥܝܢܗ، ܘܐܘܢ بعد ܝܠܗ ܬܙܐ، ܐܝ بحد ذاته ܐܝܬ ضرر بيولوجي. فܐܝܬܢ أمور كبيرة ܐܢܝ ܟܒܝܪܐ مع الأسف. ܘܡܢܕܝ ܕܝܘܢ ܒܚܙܝܐ، ܐܢܐ دورات ܕܐܡܝܪܘܟ ܐܝ ܕܟܡ ܒܩܪܬ ܐܚܘܢܐ ܣܪܓܘܢ، قليل ܝܠܗ، ܩܨܐ ܝܠܗ، ܘܠܐ ܝܘܢ ܚܙܝܐ، ܝܥܢܝ مفروض ܝܠܗ ܐܝܬܢ ܟܒܝܪܐ ܡܢ ܫܘܬܐܣ̈ܐ، ܐܝܬܢ مؤسسات، ܕܐܟܝ ܕܟܐ ܥܒܕܝ دورات تعليمية، دورات دروس، ܥܒܕܝ ܚܕ دورات ܗܕܟ ܡܘܠܦܝ، إنه ܕܐܟܝ ܐܝ ܡܢܕܝ ܦܐܫ ܥܒܝܕܐ. ܐܝܬܢ ܓܘ ܕقنوات إعلامية ܒܕܘܙܘܬܐ ܝܘܢ ܚܙܝܐ برنامج ܡܦܠܛܝ، ܝܢ ܓܘ ܕܚܕܟܡܐ، ܟܡܐ 10 ثانية، 15 ثانية، ܠܐ ܟܐ ܡܛܢ ܦܠܓܐ ܕدقيقة، ܡܚܘܝ ܠܘܟ ܡܝܠܗ، ܒܣ ܐܝ ܠܐ ܝܠܗ كفاية. المفروض ܗܘ تجديد ܟܒܝܪܐ ܐܠܗ ܘܡܚܘܝ آثار ܕܝܕܗ ܡܝܠܗ ܘܦܠܛܝ report، تقرير ܡܢ مراسلين ܕܐܢܝ، إنه ܡܐ ܚܕ ܡܢܕܝ ܢܩܠܝ ܠܢ، ܢܩܠܝ ܚܕ رسالة، ܢܩܠܝ ܚܕ واقع موجود فعلا، مو بس إنشاء. لأنه دائما ܒܪܢܫܐ ܐܝܡܢ ܕܒܣ ܫܡܥ ܠܐ ܟܐ ܕܪܐ ܒܠܐ، لكن ܐܝܡܢ ܕܚܙܐ ܠܗ ܓܘ ܨܘܪܬܐ ܘܦܠܛܐ ܘܚܙܐ ܠܗ ܡܐ ܒܪܐ ܠܗ ܡܢ ܕܐܝ ܡܢܕܝ، ܐܝ نتيجة سلبية، ܐܝ ܒܘܫ ܒܡܐܬܪܐ ܐܠܗ، ܒܫܒܩ ܠܗ ܒܘܫ ܒܕܪܒܛ ܬܕ ܗܘܐ ܒܗܘ ܡܢܕܝ ܕܝܠܗ ܒܛܠܒܐ ܡܢܗ ܥܒܕ ܠܗ. فܐܢܝ ضرورا، ܝܥܢܝ حقيقة ܟܒܥܐ ܠܗܘܢ ܐܠܗ، ܦܠܚܐ ܐܠܗ، ܘܐܢܐ ܒܐܡܪܢ قنوات الإعلامية ܒܫܩܠܝ ܚܕ ܫܘܦܐ ܪܒܐ ܠܕܐܝ ܡܢܕܝ، وزارة الثقافة أساسا ܒܫܩܠܐ ܐܝ، لأنه ܐܕܝܘܡ ܝܘܡܐ ܐܝܬ ܚܕܟܡܐ ܐܢܐ ܒܫܡܥܢ ܠܗܘܢ ܒܐܡܪ إنه ܠܐ، لازم ܐܢܝ ܦܝܫܝ ܚܓܝܒܐ، ܐܢܝ ܦܝܫܝ ܣܝܩܐ. ܐܕܝܘܡ ܝܘܡܐ ܐܝܬ ܫܩܠܬܐ ܘممارسة ܘܚܙܝܬܐ ܘܦܠܚܐ ܒsocial media، ܝܠܗ ܚܕ حق ܡܢ ܚܩܘܝܬ̈ܐ، ܚܕ ܙܕܩܐ ܡܢ ܙܕܩܐ ܕܒܪܢܫܘܬܐ، إنه ܗܘܐ ܠܘܟ معلومة. لكن ܐܝܟܐ ܝܠܗ خلل؟ الخلل ܝܠܗ ܐܝܡܢ ܕدولة ܕܝܕܘܟ ܠܐ ܗܘܐ ܠܘܟ ܚܕܟܡܐ معلومات ܕܘܙ، القضايا اقتصادية، القضايا سياسية، ܕܚܕܟܡܐ أخبار وعلاقات دبلوماسية، ܠܐ ܦܠܛܐ ܠܗܘܢ، ܢܫܪܐ ܠܗܘܢ ܬܐ ܥܠܡܐ، ܗܘܐ ܠܘܟ ܚܕ موقع ܝܢ ܚܕ وكالة، بحيث ثقة ܐܢܫ̈ܐ ܕܝܘܟ ܗܘܝ ܒܓܘܗ. ܐܢܝ ܐܢܫ̈ܐ ܡܐ ܒܕ ܥܒܕܝ؟ ܒܐܙܠܝ ܒܓܠܝ ܓܘ ܕمواقع التواصل الاجتماعي ܬܐ ܕܐܝܕܥܝ ܡܝ ܝܠܗ ܒܒܪܝܐ، ܡܐ ܝܠܗ ܟܥܒܕܐ ܕܘܠܬܐ. ܘܓܘ ܕܐܢܝ أكيد ܒܬ ܚܙܝܬ ܕܐܝܬܢ ܚܕܟܡܐ مواقع ܐܝܬ اتجاه سياسي معين، ܐܘ ܝܠܗ ܙܒܝܢܐ، ܐܘ ܟܒܝ ܗܘܝܐ ܗܘܝ ܚܕܟܡܐ أفكار مغلوطة ܬܐ ܐܢܝ ܐܢܫ̈ܐ، ܬܐ ܐܝ شعب. فإذا ܐܟܐ أي إجراء ܕܟܡܘܕܐ ܠܗ دولة ܕܠܐ ܗܘܝܐ ܠܢ، ܠܐ ܗܘܐ ܠܢ ܚܕ ܡܢܕܝܢ̈ܐ ܡܚܘܝܐ ܠܗܘܢ ܬܐ ܥܠܡܐ، ܦܪܣܐ ܠܗܘܢ ܓܘ ܕܟܠ شفافية، ܐܝ ܚܕ جزء أساسي ܝܠܗ إنه ܒܫܒܩ ܐܢܫ̈ܐ ܕܐܙܠܝ ܒܬܪ ܕܚܕܟܡܐ مواقع ܕܠܝܬ ܠܗܘܢ مصداقية، ܐܘ ܐܝܬ ܠܗܘܢ غايات ܐܚܪܢܐ، فܒܕ ܢܦܠ ܒܓܠܛܐ ܘܒܕ ܝܕ ܒܫܩܠ ܐܝ فكرة، ܐܝ معلومة ܒܫܩܠ ܠܗ ܡܢ ܬܡܐ، ܘܒܩܐܡ ܒܬ ܦܪܣ ܠܗ ܓܘ ܕطريقة ܐܚܪܬܐ، ܐܢ ܗܘܝܐ Facebook، ܐܢ ܗܘܝܐ ܓܘ ܕTikTok، ܦܪܣ ܠܗ ܒܥܒܪ ܠܗ ܬܐ ܐܚܪܢܐ، ܘܠܐ ܒܣ ܐܘܢ ܡܘܐܕܐ ܝܠܗ، وإنما ܫܒܩ ܠܗ ܚܕ مجموعة ܡܢ ܐܢܫ̈ܐ ܐܚܪ̈ܢܐ ܡܐܕܝ. فإذا ܐܢܝ إجراءات حقيقة ܐܕܝܘܡ ܝܘܡܐ، ܕܘܣ ܝܬ، أكيد، ܝܥܢܝ ܐܚܢܝ ܒܘܫ ܣܢܝܩܐ إنه ܗܘܝܐ ܚܕ رقابة ܒܘܫ ܙܘܕܐ ܠܐܘܐ ܡܢܕܝ، وبالأخص إنه ܗܘܐ ܓܘ ܡܐܟ ܕܡܘܕܟܪܘܟ ܐܬܝ موضوع سياسي، ܓܪܓ ܗܘܝܐ ܚܕ رقابة ܒܘܫ ܙܘܕܐ، إنه ܩܕ ܠܐ ܡܛܝ معلومات غلطة ܩܐ ܐܢܫ̈ܐ، ولا ممكن إنه ܗܘܝܐ ܡܐܟ ܕܐܡܪܝ تفاعل، ܚܙܬ ܐܢܫ̈ܐ ممكن فعل ܠܡܢܕܝ غلطة ܝܠܗ، ܐܘ أصلا ܠܝܬ ܒܗ ܟܘ ܝܥܢܝ أساس ܐܘ ܡܢܕܝ ܕܘܙ. ܒܢܝܕܢ ܐܕܝܘܡ ܡܘܕܝ ܝܠܗ تأثير إيجابي من استخدام مواقع التواصل الاجتماعي ܩܐ ܓܘܢܩ̈ܐ؟ بالتأكيد ܕܐܟܝ ܕܡܘܚܟܐ ܠܝ ܠܚܕܟܡܐ ܢܩܨܢܘܬܐ ܘܕܐܟܝ ܕܟܐܡܪܝ ܠܗ التأثير السلبي، ܗܡ ܐܝܬ تأثير إيجابي. ܒܣ ܐܢܐ ܚܪܬܐ ܓܢ ܒܕ ܐܡܪܢ، التأثير الإيجابي ܕܝܕܗ ܐܢ ܕܡܦܠܚܚ ܠܗ ܒܓܘ ܕܚܕ شكل ܕܘܙ، صحيح. أما ܐܢ ܕܠܐ ܡܦܠܚ ܕܐܟܝ ܕܝܠܗ ܡܘܬܒܐ ܘܡܝ ܝܠܗ الهدف ܡܢܗ، ܚܪܬܐ ܓܢ ܒܕ ܐܙܠ. ܝܥܢܝ ܐܢܐ ܚܫܒܢ إنه ܐܕܝܘܡ ܝܘܡܐ ܐܘ ܕܚܙܢ التأثيرات السلبية كبيرة ܒܘܫ ܝܠܗ من الإيجابية. لأنه الإيجابية، ܓܘ التليفون ܐܝܒܘܟ ܐܝܬ فهمت ܐܝܕܬ، ܒܣ ܐܝܬ ܟܘܕ ܟܐܙܠ ܐܝ شاب ܕܓܒܪ ܓܘ ܕموقع، ܬܕ ܚܙܐ ܡܐ ܐܝܬܢ، ܝܠܗ مشكلة خوارزميات، ܝܥܢܝ system ܕانترنت، ܕܐܘ موقع، في سبيل المثال لا الحصر، ܐܡܪܚ Facebook. ܐܝܬ ܓܘ ܕFacebook ܐܝ ܚܕ ܒܣ ܐܙܠ ܥܒܕ search ܠܚܕ ܡܢܕܝ، ܠܚܕ موضوع. حتى ܠܡܢܕܝܢ̈ܐ ܙܒܢܐ ܕܒܝܬ، مثلا، ܓܘܪܐ ܟܒܥܐ ܩܛܬ، ܟܒܥܐ قميص، ܟܒܥܐ ܚܕ مكتبة ܬܐ ܒܝܬܐ، ܡܐ ܡܢܕܝ ܕܐܬܐ ܠܒܠܘܟ. ܦܠܛܐ ܠܘܟ، ܘܒܬܪ ܕܐܝ ܡܢܗ ܒܚܙܬ ܠܘܟ ܐܝܟܐ ܕܐܙܠܬ ܒܕ ܐܬܝܐ ܠܘܟ إعلان ܠܕܐܢܫ̈ܐ وإلى مواقع ܐܚܪܢܐ ܕܝܕܗ. فكيف إنه ܐܢܝ شباب ܕܝܕܢ ܐܢ ܕܝܠܗܝ بعد ܓܘ ܕعمر ܕمراهقة، ܘܝܠܗܝ ܒܚܙܝܐ ܚܕ ܡܢܕܝ ܘܐܝ تربية صحيحة ܠܐ ܓܘ ܕمدرسة ܘܠܐ ܓܘ ܕܒܝܬܐ، ܠܐ ܝܗܒܝ ܠܗ ܬܐ ܐܢܝ ܬܕ ܡܦܗܡܝ ܠܗ ܐܝ ܕܡܐ ܝܠܗ ܗܘ ܫܘܚܠܦܐ ܕܒܪܐ ܠܗ ܓܘ ܕجسمܘܟ. ܠܡܐ ܡܢܕܝ ܡܛܐ ܠܘܟ، ܕܐܟܝ ܐܢ ܒܪܬܐ ܐܢ ܐܘܒܪܐ، ܕܐܟܝ ܒܕ ܥܒܕܬ تصرف وعلاقتܘܟ من جسمܘܟ بيولوجيا ܕܐܟܝ ܝܠܗ، ܒܢܦܠ ܒܬܪ ܕܐܢܝ مواقع. ܘܟܘܕ ܢܦܠ ܠܗ ܐܚܪܢܐ ܒܫܩܠ ܠܗ ܒܐܚܪܢܐ ܘܒܕ ܐܙܠ ܒܢܦܠ ܓܘ ܕܓܠܛܐ ܒܘܫ ܪܒܐ. لكن الإيجابية ܕܝܕܗ ܐܝܟܐ ܝܠܗ؟ إنه ܐܢܐ ܐܢ ܐܝܡܢ ܕܐܝ ܗܘܝ ܕܝܐ ܝܕܥ إنه ܐܢܐ وقت ܘܐܝ وقت ܕܐܝܬ ܠܝ، ܕܩܪܝܐ ܝܠܗ، ܕܒܝܬܐ ܝܠܗ، ܕܦܠܛܐ ܡܢ ܚܒܪ̈ܘܬܐ ܝܠܗ، ܕاطلاع ܝܠܗ ܕܚܕܟܡܐ معلومات خارجية ܝܠܗ، ܡܦܠܚܢ ܠܗ ܓܘ شكل ܕܘܙ وصحيح. أكيد ܐܝܬܢ كبيرة ܡܢ ܓܘܢܩ̈ܐ بواسطة social media ܡܚܘܨܠܐ ܠܗܘܢ مواقع بجامعات، ܡܚܘܨܠܐ ܠܗܘܢ شهادات، ܫܩܝܠܐ ܠܗܘܢ خبرات كبيرة، لكن كبيرة ܩܨܐ ܝܠܗܘܢ. ܬܡܗܐ، لأنه إغراءات ܕܐܝܬܢ ܓܘ ܕمواقع التواصل ܡܢ الشركات ܕܟܐ ܝܠܗܝ ܐܢܝ مسؤولة ܐܠܗ، ܒܘܫ ܝܠܗܝ ܡܢ ܩܕܡ ܕܗܝ خدمة، ܐܝ ܚܕ. نقطة ܕܬܪܝ، ܐܢܝ مواقع التواصل ܐܢ ܕܝܠܗܝ ܐܝܒܘܬ استفادة، ܚܙܝܬܘܢ ܝܠܗܝ ܟܠܗ مدفوع الثمن، ܝܥܢܝ ܒܓܘ ܕܦܪܐ لازم دفعت، ܬܕ ܐܙܠܬ ܐܝܬ ܫܩܠܬ ܗܝ معلومة صحيحة، ܬܕ ܐܝܬ اعتماد ܥܒܕܬ ܠܗ. بينما ܐܢܝ مواقع ܕܟܐ ܒث السموم ܥܒܕܝ، ܘܡܚܪܒܝ ܠܗ الوضع ܕsocial، أو الوضع الاجتماعي ܕܚܕ شعب معين، ܟܠܝܗܝ ܝܠܗܝ بلاش، ܝܠܗܝ free. ܘܐܟܐ أيضا نقطة ܐܚܪܬܐ إنه ܐܝ ܐܢܫܐ ܕܐܟܝ ܝܠܗ الوضع الاقتصادي ܕܝܕܗ، هل ܐܝܒܗ دفعي ܠܘ ܠܐ ܐܝܒܗ دفعي. ܝܥܢܝ ܐܕܝܘܡ ܝܘܡܐ internet ܒܓܢܗ ܝܠܗ ܦܝܫܐ ܚܕ نوع من الاستفزاز من الشركات. ܟܠ ܚܕ ܕܐܟܝ ܡܘܣܩܐ ܠܗ، ܡܩܒܐ ܗܘܐ ܠܗ ܟܡܐ، ܦܓܘܢܩ̈ܐ ܝܠܗܝ ܒܚܝܪܐ ܒܐܝܡܐ طريقة ܕܡܚܨܠ ܠܗ ܘܠܝܬ ܦܪܐ ܐܝ internet ببلاش. ܝܥܢܝ ܒܚܙܬ كبيرة ܓܘܢܩ̈ܐ ܝܠܗܝ ܣܡܝܚ̈ܐ، ܓܒܐ ܕمطاعم، ܓܒܐ ܕܚܕܟܡܐ ܕܘܟܘܬܐ، ܐܢ ܕܐܝܬ ܒܠܟܐ ܡܕܐܝܐ ܒܘ ܡܚܨܠܝ internet، ܝܢ ܒܕܐܙܠ ܒܝܥܒܪ ܓܘ ܕܚܕܟܡܐ مواقع ܕܐܟܝ ܐܝܒܗ، ܝܥܢܝ ܐܢܐ عذرا ܠܕܗܝ كلمة، ܫܩܠ ܠܗ ܐܝ، ܓܢܒ ܠܗ ܐܝ internet، ܘܐܝ internet ܕܦܝܫ ܠܗ ببلاش ܗܘܐ ܠܗ ܛܠܗ، ܐܝܒܗ كبيرة مشاكل، ܐܝܒܗ كبيرة ܡܢܕܝܢ̈ܐ ܚܪܝܒ̈ܐ، لأنه ܠܐ ܗܘܐ ܠܗ ܐܝ ܗܕܟ ببلاش. فܐܢܝ مسائل حقيقة ܟܠܗ ܕܐܟܝ ܕܐܡܝܪܝ ܒܒܐ ܘܝܡܐ من بداية مسؤولين ܝܠܗܘܢ ܐܠܗ، مدرسة ܘܡܠܘܦܐ لازم ܐܢܝ ܦܝܫܝ ܡܘܩܪܝܐ ܘܡܢܝܥܐ. دولة أيضا ܡܢ مؤسسات ܕܝܕܗ، ܡܢ وزارات ܕܝܕܗ، ܗܘܐ ܠܗ دور. ܐܢܐ ܠܐ ܟܐܡܪܢ ܕܓܠܩܝ. ܝܥܢܝ مثلا ܚܕ تجربة ܕإقليم كردستان. ܐܕܝܘܡ ܝܘܡܐ ܐܝܬܢ موقع ܕܐܝܬ ܙܒܢܐ ܕܡܢܗ internet. ܝܠܗ محددة، ܝܠܗ ܐܡܝܪܐ ܐܝܬ ܟܒܬ ܐܝ internet ܕعائلة، ܠܘ ܟܒܬ ܐܝ internet general free. Internet ܕعائلة ܝܠܗ ܥܒܝܕܐ censor ܐܠܗ ܚܕܟܡܐ مواقع ܐܢ ܕܝܠܗܝ ܡܢܚܦܢ̈ܐ ܠܐ ܟܐ ܦܠܛܝ ܒܓܘܗ. فܐܟܐ ܐܢ ܒܒܐ ܘܝܡܐ ܐܢ ܕܐܝܬܝ ܐܢܝ ܝܠ̈ܐ ܐܝܒܝ ܐܝ نوع ܙܒܢܝ، حتى ܝܬܝܒܐ ܒܒܝܬܐ ܘܒܠܝܠܐ ܕܡܚ ܠܗ ܘܥܒܪ ܒغرفة، ܠܐ ܗܘܐ ܒܕ ܐܢܝ ܦܬܚ ܠܗܘܢ، لأن ܐܢܝ ܐܝܬ تأثير ܐܠܗ. هل عوائل ܕܝܕܢ ܐܝ ܡܢܕܝ ܕܟܐ ܥܒܕܝ ܠܗ؟ ܐܟܐ، ܝܥܢܝ، ܚܙܝ ܐܟܐ دولة ܠܐ ܟܐ ܡܢܥܐ ܠܘܟ، لكنه ܐܝܬ وسائل ܕܓܢܗ، ܬܕ ܐܝܕܐ ܕܐܟܝ ܕܐܡܝܪܝ إنه ܡܦܠܘܚܐ ܕموبايل، ܡܦܠܘܚܐ ܕوسائل تواصل اجتماعي، ܥܒܪܐ ܒܓܘܗ، ܐܢܝ ܟܠܗ حق ܡܢ حقويܬܐ ܕܒܪܢܫܐ ܝܠܗ، لكن ܐܝܡܢ ܕܐܝ حقوܬܐ ܦܝܫܐ ܡܘܦܠܚܬܐ ܛܠܐ ضد ܡܢ حقويܬܐ ܕܐܢܫ̈ܐ ܐܚܪ̈ܢܐ، ܐܝ ܠܐ ܦܝܫ ܠܗ حق، وإنما ܦܝܫ ܠܗ استغلال. ܘܐܝ ܡܢܕܝ حقيقة ܐܢܐ ܕܐ ܝܘܢ ܒܚܙܝܐ، ܘܚܕ ܡܢܕܝ ܡܢܚܦܢܐ، ܦܬܘܚ ܓܘ ܕFacebook، ܚܕ خبر، ܚܕ ܡܢܕܝ ܒܪܝܐ، ܗܐ ܚܙܝ ܐܢܝ تعليقات ܕܝܠܗܝ ܟܬܝܒ̈ܐ. وخاصة ܐܢ ܕܐܝ ܗܘ ܪܒܝܛܐ ܒܓܘ ܕܚܕ ܐܢܫ̈ܐ ܐܘ ܚܕ group ܚܠܝܦܐ ܝܠܗ ܒدين ܝܢ ܒܓܘ ܕܐܘܡܬܢܘܬܐ. ܒܚܙܝܐ ܕܐܢܝ ܐܚܪ̈ܢܐ ܡܢ ܕܐܝ خطاب كراهية، ܡܢ ܟܦܪܐ، ܡܢ ܡܣܥܘܪܐ، بالآلاف. فܐܝ إذن social media ܠܐܟܐ ܐܝܬ ܟܡ ܥܒܕܬ ܬܐ بث خطاب الكراهية، ܠܘ ܐܝܬ ܟܐ ܒܕ ܡܦܠܚܬ ܬܐ ܕܥܒܕܬ استفادة ܡܢܗ. ܝܥܢܝ مع الأسف حتى ܢܩܠܢܐ ܠܐܢܫ̈ܐ ܕܝܢ، ܝܥܢܝ ܠܐܘܡܬܐ ܕܝܕܢ. أيضا ܐܕܝܘܡ ܝܘܡܐ ܝܘܚ ܒܚܙܝܐ ܚܕ ܒܡܣܥܘܪܐ ܠܗܘ ܐܚܪܢܐ. ܐܝܬܘܟ ܫܘܚܠܦܐ ܒرأي، ܐܝܬܘܟ ܐܝܬ ܚܕ تفكير ܐܚܪܢܐ، ܬܡܗܐ ܓܘ ܕsocial media ܡܣܥܘܪܐ، ܬܡܗܐ ܚܕ ܡܢܩܘܨܐ ܡܢ قيمة ܕܗܘ ܐܚܪܢܐ. ܝܥܢܝ، ܬܡܗܐ ܗܘܝܐ ܚܕ شكل ܕاحترام ܕܚܕܕܐ، استفادة ܥܒܕܢ ܡܢ ܕܐܝ، لأنه social media حقيقة ܐܬܝܐ ܝܠܗ، ܡܐ ܒܣܝܡܐ ܝܠܗ ܡܢ ܕܐܢܐ ܚܬܝ، ܐܚܘܢܝ، ܒܪܬܝ ܝܠܗ ܒܚܕ دولة، ܘܐܢܐ ܓܘ ܕWhatsApp، ܝܢ ܓܘ ܕMessenger، مثلا، ܡܚܢ ܘܒܩܪܢ ܘܚܙܢ video ܘܚܙܝܐ ܠܝ ܘܚܙܢ ܝܠܗ، ܡܐ ܒܣܢܬܐ ܝܠܗ ܐܝ، بينما ܐܙܢ ܐܢܐ ܐܝ ܡܦܠܚܢܗ ܒܓܘ ܕܚܕ ܐܘܪܚܐ ܐܚܪܬܐ ܚܪܘܬܐ، بالتأكيد معناتها ܐܢܐ ܡܘܐܕܐ ܠܝ ܓܢܝ ܘܡܘܐܕܐ ܠܝ ܐܢ ܐܢܫ̈ܐ ܕܝܠܗܝ ܓܕܪ̈ܘܢܝ. أكيد، ܪܒܝ ܒܥܝܚ، ܝܥܢܝ ܕܚܡܝܘ ܚܕܟܡܐ موضوع ܕܒܒܐ ܘܝܡܐ، ܒܣ ܡܢ شباب، ܝܥܢܝ ܐܝܬܢ شباب عمر المراهقة. ܐܬܢ ܠܐ ܝܕܥܢ ܡܘܕܝ ܝܠܗ رأي ܕܝܘܟ، رأي ܕܝܘܟ ܒܒܐ ܘܝܡܐ ܓܪܓ ܝܕܥܝ ܟ password ܕموبايل ܐܘ iPad ܕܒܢܘܢ̈ܐ؟ ܝܥܢܝ ܠܐ ܗܘܐ ܚܕ ܡܢܕܝ خاص ܩܬܝܗܝ؟ ܝܥܢܝ ܓܪܓ ܒܒܐ ܘܝܡܐ يتدخلون ܒܕܐܘܐ موضوع، ܝܕܥܝ ܘܐܝܬܢ مراقبة وتفتيش ܩܐ موبايلات. ܐܬܢ ܡܘܕܝ ܝܠܗ رأيܘܟ ܓܘ ܕܐܘܐ موضوع؟ زين، ܐܟܐ ܐܚܘܢܝ ܣܪܓܘܢ، أكيد ܐܢ ܕܝܠܗ ܒܓܘ ܕܚܕ عمر بعد ܙܥܘܪܐ، ܠܐ ܒܣ ܝܕܥܝ ܠܗ، إنما ܐܝ password ܒܣ ܐܢܐ ܗܘܝ ܠܗ. ܘܗܘܝ أوقات معينة، ܛܠܐ ܕܐܘܐ ܝܠܐ، ܡܢ ساعة، ܐܝܬܘܟ ܝܘܡܐ ܐܝܬ ساعة، ܟܐ ܒܬ ܒܚܕ ܓܗܐ ܟܐ ܒܬ ܒܬܪܝ ܓܗ̈ܐ، ܘܗܘ ܡܦܬܚ ܠܗ ܝܠܗ. لكن ܟܘܕ ܡܛܐ ܠܗ ܐܝ ܓܘܢܩܐ، ܐܘ ܡܛܐ ܠܗ ܠ14، 15 ܫܢ̈ܐ، أكيد ܐܝܓܗ التعامل ܒܬܚܠܦ. ܝܥܢܝ ܐܝ مراحل ܕعمر ܕܝܠܐ ܙܥܘܪܐ، ܟܠ ܚܕ بموجب مرحلة ܕܝܕܗ ܒܒܐ ܘܝܡܐ ܐܝܕܝ ܕܐܟܝ تعامل ܒܕ ܥܒܕܝ ܡܢܗ. أكيد ܚܕ 2 ܫܢ̈ܐ ܘ3 ܫܢ̈ܐ، ܠܐ ܝܕܥܚ ܕܝܠܗ ܐܒܘܠ 8 ܫܢ̈ܐ ܘ9 ܫܢ̈ܐ، ܘܗܡ ܠܐ ܝܕܥܚ ܕܝܠܗ ܚܕ ܒ14 ܘ15، ܘܠ 17 ܘ18، ܟܘܕ ܟܐܡܪ ܡܛܐ ܠܗ لمرحلة البلوغ. فإذن ܐܢܝ ܟܠ ܚܕ ܐܝܬ ܚܕ ܐܘܪܚܐ ܕܐܟܝ ܕܐܝ تعامل ܥܒܕ ܡܢܗ. ܟܘܕ ܡܛܐ ܠܗ ܘܐܝ ܕܝܘܬ ܒܕܝܐ ܡܢ ܙܥܘܪܘܬܗ، step by step، ܝܘܬ ܒܕܝܐ ܘܝܘܬ ܡܘܠܦܐ، ܘܝܠܗ ܫܩܝܠܐ ܐܝ قالب، فܐܝ ܕܟܘܕ ܡܛܐ ܘܥܒܕܬ ܝܠܗ ܘܗܘܐ ܠܗ password ܕܓܢܗ، وطبعا ضروري ܝܠܗ ܐܝ ܕܥܒܕܬ، كبيرة حالات ܐܝܬܢ معينة، ܝܥܢܝ ضروري ܝܠܗ ܒܒܐ ܘܝܡܐ، ܠܐ ܒܣ password ܕموبايل ܕܝܠܗ، وإنما لازم ܐܝܕܝ ܝܠܗ، ܐܝܟܐ ܕܟܐ ܐܙܠܝ، ܐܝܟܐ ܕܟܐ ܦܠܛܝ، ܡܢ ܡܢܕܝ ܟܐ ܝܬܒܝ، ܡܬܚܪܘ ܒܠܝܠܐ ܬܡܐ ܡܬܚܪܘ، ܐܝܟܐ ܝܬܝܒܝ ܝܗܘܐ، مشكلة ܕܒܪܝܬܐ ܝܠܗ، لأنه كبيرة مشاكل ܕܓܒܪܝ ܒܓܘ ܕܝܠܐ ܕܝܕܘܟ، ܐܢ ܕܒܒܐ ܘܝܡܐ ܠܐ ܐܝܕܝ، ܒܚܙܐ ܕܡܛܝ ܠܚܕ مرحلة بعد ܠܐ ܦܝܫ ܠܗ ܠܗ علاج. وخاصة ܐܢ ܕܪܘܟ ܐܠ ܕܩܢܘܢܐ ܕܝܕܢ، ܐܟܐ ܕܡܚܟܢܘܟ ܐܠ ܕعراق، قانون ܕعراق، ܝܠܐ ܙܥܘܪܐ 9 ܫܢ̈ܐ ܗܘܐ، ܐܢ ܥܒܕ ܠܗ ܚܕ ܡܢܕܝ ܚܪܝܒܐ، ܐܙܠ ܠܗ ܫܩܠ ܠܗ ܚܕ ܡܢ ܚܕ ܕܘܟܬܐ ܚܕ حاجة، ܕܐܟܝ ܟܐܡܪܚ ܠܗ بالمصطلح الشعبي ܟܡܓܢܘ ܠܗ. ܐܢ ܦܝܫ ܠܗ ܐܪܝܐ، ܐܝ ܝܠܐ ܕܥܒܝܪܐ 9 ܫܢ̈ܐ ممكن ܕܝܥܒܪ ܒسجن، ܓܘ سجن ܕأحداث. ܓܘ ܕإقليم ܕكردستان ܝܠܗ 11 ܫܢ̈ܐ. ܘ11 ܫܢ̈ܐ ܐܕܝܘܡ ܚܫܒܢ كبيرة ܩܨܐ ܝܠܗ ܬܐ ܐܝ ܝܠܐ ܙܥܘܪܐ ܐܢ ܠܐ ܗܘܐ ܦܝܫܐ ܡܘܠܦܐ. إذا ܒܒܐ ܘܝܡܐ ܕܒܡܩܐ ܗܘܝ حذرين، ܕܡܦܝܡܝ ܠܗ ܝܠܗ بأنه ܐܝ ܕܐܝ ܡܢܕܝ ܥܒܕܬ، ܐܝ ܕܒܙܬ سجن، ܐܝ ܕحكومة ܒܐܪܝܐ ܠܘܟ، ܐܝ ܕمستقبلܘܟ ܒܕܡܪ. ܕܐܟܝ إذا ܐܢ ܕܥܒܕ ܠܗ ܡܢܕܝܢ̈ܐ ܒܘܫ ܚܪܝܒܐ؟ وكبيرة، ܠܐ ܒܣ شباب، ܠܐ ܒܣ ܓܘܢܩܐ ܐܚܘܢܝ ܣܪܓܘܢ. ܝܥܢܝ ܐܢ ܕܐܝ ܕܐ ܥܒܕܬ ܚܕ back، flashback، ܕܪܬ ܘܫܡܥܬ ܩܨܬܝܬܐ، ܐܝܬܢ كبيرة ܐܢܫ̈ܐ ܪܒܐ ܝܠܗ ܢܦܝܠܐ ܒܓܠܛܐ ܒܓܘ ܕsocial media، ܡܢ ܚܕܟܡܐ جروبات، ܡܢ ܚܕܟܡܐ عصابات، ܐܢܫ̈ܐ، ܢܩܒ̈ܐ، ܒܓܪܫܝ ܠܗ ܘܡܬܝ ܠܗ وبالأخير ܦܐܫ video ܘܒܬܪ ܕܗܝܓܗ ܒܕܐܬܝ ܕܝܘܬ 20,000 دولار، 30,000 دولار، وإلا ܐܚܢܝ ܟܠܗ ܐܢܝ ܒܢܫܪܚ ܠܗ. ܕܘܣ، ܬܘ موضوع أكيد ܝܠܗ ܪܒܐ معناته مهم ܒܝܠܐ ܒܓܘ ܕܚܕ قالب ܐܚܪܢܐ. فعلا ܐܚܢܝ ܕܝ ܒܝܘܡ ܚܙܝܐ ܐܢ مشاكل ܗܘܠܗ ܗܘܝܐ، وخصوصا ܓܘ ܐܚܢܝ مجتمع ܕܝܢ ܣܘܪܝܝܐ ܚܙܝܐ إنه ܒܢܘܢ̈ܢ ممكن ܐܢܝ ܗܘܠܗ ܡܛܝܐ ܠܕܐܝܐ مرحلة ܘܗܘܠܗ ܡܛܝܐ ممكن ܕܐܢܐ مشاكل. ܒܣ ܐܚܢܝ ܝܕܥܚ بنفس ܥܕܢܐ إنه مواقع التواصل الاجتماعي ܐܝ ܐܝܒܗ ܡܢܕܝ ܨܦܝܝ ممكن ܚܙܝܐ ܐܝܬ ܐܢܫ̈ܐ ܗܘܠܗ ܦܠܚܐ ܒܝܗ، ܐܝܬ ܐܢܫ̈ܐ ܗܘܠܗ ܩܪܝܐ ܒܝܗ ܡܐܟ ܕܡܘܕܟܪܘܟ. فܐܕܝܘܡ ܐܚܢܝ ܕܐܟܝ ممكن استثمرܚ مواقع التواصل الاجتماعي ܩܐ ܒܢܘܢ̈ܢ ܐܘ ܩܐܠܢ ܐܚܢܝ ܩܐ ܓܢܢ ܐܚܢܝ ܕܐܟܝ استثمرܚ ܠܗ ܓܘ ܡܢܕܝ ܨܦܝܝ ܓܘ ܫܘܠܢ ܘܓܘ استثمار ثقافة ܕܝܢ؟ ܬܕ ܐܘܐ ܡܩܝܡܘܟ ܚܕܟܡܐ ܓܘܢܩ̈ܐ ܘܚܡܬܐ ܝܠ̈ܐ ܡܢ ܗܪ ܐܢܐ ܕܪ ܒܕܢ ܡܢ ܝܠ̈ܐ ܙܥܘܪ̈ܐ ܒܕ ܐܡܪܢ. لأنه ܠܐ ܗܘܐ ܒܝ ܐܢܐ ܐܝ ܓܘܢܩܐ ܓܘ ܕܙܥܘܪܘܬܗ، ܠܐ ܗܘܐ ܒܝܢ ܡܬܝܡܢܗ ܘܡܘܠܦܢܗ ܘܡܩܝܡܢܗ ܕܘܙ، مستحيل ܝܠܗ ܟܘܬ ܦܝܫ ܠܗ 15 ܘ16 ܘܡܛܐ ܠܗ ܠ18 ܐܝܐ ܒسيطرة ܥܒܕܢ ܐܠܗ مطلقا. ܐܝ رأيي ܐܢܐ ܝܠܗ، وأتمنى ܗܘܢ غلط ܠܐ ܟܕܢ، ܐܢܐ ܐܝ رأيي ܐܢܐ ܕܝܕܝ ܝܠܗ. فإذا ܐܢܐ ܒܒܐ ܘܝܡܐ لازم ܗܘܝ دائما ܡܢ ܕܝܠܐ. ܐܝ أولا. ثانيا، ܓܘ ܕمدرسة أيضا ܐܢ ܕܝܠܗܝ معلمين ومعلمات ومدرسين، ܐܝܕܝ ܐܝ ܡܝܠܗ علاقة ܕهيئة تدريس ܚܙܐ ܠܗ، لأنه ܐܝ ܝܠܐ ܝܠܗ ܓܘ ܕمدرسة ܘܩܝܡܐ ܕܚܙܐ ܠܗ ܕܐܟܝ ܝܠܗ تصرفات ܒܥܒܕܐ، علاقة ܕܐܢܝ ܡܢ ܕܒܒܐ ܘܝܡܐ ܨܪܚܝ ܠܗܘܢ، ܝܗܘܐ ܒܚܙܝܐ حالة غريبة، ܝܗܘܐ كذا. ܐܢܝ ܒܫܒܩܝ ܚܕ ܡܢܕܝ إنه ܐܢܐ ܡܕܒܪܢ ܐܘ ܡܘܠܦܢ ܐܘ ܡܩܝܡܢ ܚܕ ܒܪܢܫܐ إنه ܒܫܩܠ ܗܘ ܡܢܕܝ ܕܐܡܪܢ ܠܗ. ܐܝܐ ܚܕ. ܬܪܝ، ܐܢܐ وسائل ܕܟܡܪܐ ܕܐܝܬ بالعكس ضروري ܝܠܗ وكبيرة معلومة ܟܫܩܠܘܟ ܡܢܗ. يعني ܠܐ ܒܣ إنه ܐܝ ܡܢܕܝܢ̈ܐ ܕܐܢܐ ܡܚܟܐ ܠܝ، ܐܝܬ كبيرة وسائل تواصل اجتماعي ܡܘܠܦܝ ܠܟ العلم، ܡܘܠܦܝ ܠܟ الرياضيات، ܡܘܠܦܝ ܠܟ ܒلغة، كبيرة ܐܢܫ̈ܐ دائما وسائل التواصل الاجتماعي ܝܠ̈ܐ ܝܠܝܦܐ ܝܠܗܘܢ ܡܚܟܝ إنجليزي، ܝܢ ܡܚܟܝ فرنسي، ܝܢ ܡܚܟܝ German. كبيرة حتى ܐܢܫ̈ܐ ܕܝܢ ܝܠܦܝ ܡܚܟܝ ܣܘܪܬ ܘܟܬܒܝ. ܐܢܝ، فإذا ܐܟܐ ܚܪܬܐ ܩܡ ܕܥܪܢ ܒܐܝܡܐ طريقة، ܒܐܝܡܐ ܐܘܪܚܐ ܐܝܬ social media ܡܦܠܚܬܐ. ܐܢ ܦܝܫ ܠܗ ܡܦܘܠܚܐ ܕܘܙ، ܘܐܢ ܕܐܝ ܝܠܐ ܝܘܢ ܐܢܐ ܡܘܦܝܡܐ إنه ܐܝ internet ܝܠܗ ܡܘܚ ܚܕ غرفة ܐܝܬ ܒܗ ܟܠ ܡܢܕܝ ܚܪܝܒܐ ܘܪܢܕܐ. ܣܡܝܟܬܐ ܝܠܗ ܐܠܘܟ. ܟܘܕ ܝܠܕ ܒܐܝ غرفة ܡܐ ܡܢܕܝ ܟܐ ܒܬ ܫܩܠܬ؟ ܟܐ ܒܬ ܫܩܠܬ ܚܕ ܐܝܟܠܐ ܒܣܝܡܐ ܘܐܟܠܬ واستفادة ܥܒܕܬ ܡܢܗ، ܠܘ ܫܩܠܬ ܚܕ ܐܝܟܠܐ expire ܘܡܐܕܐ ܠܘܟ ܘܢܦܠܬ ܐܝܬ ܘܦܝܫܬ نسخ ܓܘܗ. ܦ-internet ܐܝ ܝܠܗ، internet ܐܝܬ ܒܗ ܡܢܕܝ ܪܢܕܐ ܘܐܝܬ ܒܗ ܡܢܕܝ ܚܪܝܒܐ. ܐܟܐ ܐܝܡܐ ܕܐܟܝ ܡܦܠܚܢ ܐܢܐ ܐܢ ܟܒܢ ܡܢܕܝ ܪܢܕܐ، لكن مع الأسف ܗܘ ܡܢܕܝ ܕܒܚܙܝܐ ܝܘܚ ܐܕܝܘܡ، ܗܘ ܡܢܕܝ ܕܟܡ ܡܚܪܒ ܠܗ ܐܢ علاقات الاجتماعية. يعني ܐܕܝܘܡ حتى علاقات اجتماعية ما بين ܕعوائل. يعني ܩܡ ܕܐܟܝ ܝܘܡܢ̈ܐ ܕمناسبات ܕܥܐܕܐ، مناسبات اجتماعية ܕܝܕܢ، عوائل ܐܙܠܝ ܗܘܘ ܘܐܬܝ ܗܘܘ ܠܐܘܚܕܕܐ ܘܝܬܒܝ ܗܘܘ ܒܐܘܚܕܕܐ ܘܦܨܚܝ ܗܘܘ. يعني ܕܐܗܐ social media ܗܕܟ ܥܒܕ ܠܗ، ܝܘܡܐ ܕܥܐܕܐ ܚܕ message ܒܡܫܕܪ ܬܐ 30 ܐܢܫܐ، ܬܐ 50 ܐܢܫܐ. ܒܪܝܟܐ ܥܐܕܘܟܘܢ. ܚܠܨ ܠܗ. That's it. يعني، إذن social media أيضا ܦܝܫ ܠܗ ܚܕ سبب إنه ܒܪܐ انقطاع، ܒܪܐ إنه ܒܪܢܫܐ عايش فقط ܐܘܢ ܘموبايل ܕܝܕܗ، ܡܢܫܐ ܠܗ مجتمع ܡܐܝܬ. ܗܕܟ ܫܒܩ إنه ܐܢܝ ܓܘܢܩ̈ܐ ܙܥܘܪ̈ܐ، ܒܚܙܝܬ ܝܠܗ ܬܝܒܐ ܓܘ ܕܒܝܬܐ، ܝܥܢܝ ܝܠܗ ܬܝܒܐ ܓܘ ܕكافتيريا، ܐܪܒܥܐ ܚܡܫܐ ܚܒܪ̈ܘܬܐ، ܘܟܠ ܚܕ موبايل ܕܝܕܗ، ܘܐܢܝ ܝܠܗ ܬܝܒܐ ܝܠܗ ܐܬܝ ܝܠܐ جمعܘܟ ܝܬܒܘܟ ܡܚܟܘܟ ܠܢ ܬܪܝ ܡܚܟܬܐ ܒܣ ܟܠ ܚܕ ܝܠܗ ܬܝܒܐ موبايل، ܘܟܠ ܚܕ ܫܒܟܬܗ ܬܐ ܐܘܚܕܕܐ. ܓܘܪܐ ܘܒܟܬܐ ܓܘ ܕܒܝܬܐ، ܟܠ ܚܕ ܬܝܒܐ ܡܘܒܝܠܗ ܘتلفزيون ܝܠܗ ܒܦܠܚܐ ܘܟܚ ܠܐ ܝܠܗ ܒܫܡܥܐ ܠتلفزيون ܡܝ ܝܠܗ ܒܐܡܪܐ. فإذا ܐܢܝ حقيقة ܐܢܝ ظواهر غلط ܝܠܗ. بالإضافة ܠܕܐܢܝ ܡܢܕܝܢ̈ܐ ܕܟܡ ܐܡܪܢ إنه ܡܦܠܘܚܐ ܕܐܝ social media ܬܐ خطاب الكراهية، ܬܐ ܕܫܡܢܝܘܬܐ، ܬܐ ܚܠܩܬܐ ܕܚܕܟܡܐ مشاكل ܒܝܢ ܕܥܠܡܐ. ܐܢܝ ܟܠܗ حقيقة ܐܕܝܘܡ ܚܕ مشاكل ܪܒܐ ܝܠܗ، ܘܬܐ ܕܐܘܐ ܒܢܫܬܝܐ ܙܘܕܚ ܠܗ ܡܛܚ ܐܠܗ ܐܝܬܢ ܡܚܟܢ ܠܗ كبيرة ܝܪܝܟܐ ܝܠܗ موضوع ܘܡܢܝ ܝܠܗ مسؤول، لكن ܒܕܐܡܪܢ، ܕܥܪܢ ܒܕܐܡܪܢ الدولة والسلطة ܐܢܘ أساسي ܝܠܗ، ܠܐ منعي ܝܠܗ، ܠܐ، وإنما ܚܙܝ ܚܕ آلية، ܚܕ طريقة ܘموجود ܝܠܗ ܐܢܝ، بحيث إنه ܐܘܐ ܒܘ ܐܝ social media ܦܐܫ ܡܘܦܠܚܐ ܓܘ ܕܚܕ ܐܘܪܚܐ ܕܘܙ واستفادة ܫܩܠܝ ܥܠܡܐ ܡܢܗ، لأنه ܐܘܢ ܐܝܬ استفادة. ܕܘܣ، أكيد، ܐܚܢܝ ܐܡܪܚ إنه ܓܪܓ ܗܘܝܐ رقابة ܘܐܝܬܢ ܚܕ مسؤولية ܗܡ ܡܢ ܝܡܐ ܘܒܒܐ ܘܡܢ عائلة إنه ܕܐܟܝ ܡܦܠܚܝ ܗܕܟܐ ܡܢܕܝ. بصراحة موضوع ܪܒܐ مهم ܝܠܗ ܘܬܡܢܝܚ إنه ܗܘܝܐ ܠܢ ܥܕܢܐ ܒܘܫ ܙܘܕܐ ܩܕ ܡܨܘܬܚ بتفاصيل ܐܚܪܢܐ ܒܘܫ ܪܒܐ، ܒܣ ܗܘܝܬ ܒܣܝܡܐ ܪܒܐ ܘܪܒܐ ܚܕܝܚ ܒܝܘܟ، ܡܝܩܪܐ ضياء بطرس، ناشط مدني، ܪܒܐ ܚܕܝܚ ܒܝܘܟ ܘܒܣܝܡܐ ܪܒܐ ܠܟܠ معلومات ܕܝܘܟ ܕܩܡ ܩܕܡܬ ܠܢ. ܒܣܝܡܐ ܪܒܐ. ܒܫܝܢܐ ܘܒܫܠܡܐ، ܝܐ ܗܠܐ ܒܓܘܟܘܢ ܘܓܘ ܕܚܙܝܢ̈ܐ ܕܝܘܟܘܢ. ܒܣܝܡܐ ܪܒܐ، أكيد.